ܫܠܡܐ ܠܟܠܘܟܘܢ، ܐܚܘܢܘ̈ܬܐ ܚܬܘ̈ܬܐ، ܫܠܡܐ ܠܕܐܢܝ ܕܝܢܐ ܡܢ ܐܘܪܚܐ ܪܚܩܐ ܒܫܡܥܐ. ܐܘܢܓܠܝܘܢ ܕܐܕܝܘܡ ܝܠܗ ܥܠ ܐܘܢܓܠܝܘܢ ܕܚܡܫܒܫܒܐ ܕܩܘܒܠܛܝܒܘܬܐ، ܒܪܒܐܘܬܐ، ܘܗܡܙܘܡܐ ܝܠܗ ܥܠ ܕܐܢܝ ܬܪܝ ܐܚܘܢܘ̈ܬܐ ܘܒܒܐ ܕܝܗܝ. ܐܝܢܐ ܡܢ ܩܕܡ ܦܫܩܚ ܠܗ ܐܘܢܓܠܝܘܢ، ܓܪܓ ܚܙܚ ܕܐܟܝ ܡܢܕܝܢ̈ܐ ܚܫܝܚ̈ܐ ܘܡܪ̈ܐ ܛܝܡܐ، ܐܝܟ ܦܚܠܬܐ، ܐܝܟ ܪ̈ܚܡܐ، ܐܝܟ ܫܠܡܐ، ܐܝܟ ܫܝܢܐ، ܒܪܝܐ ܝܢܐ ܓܘ ܕܘܢܝܐ. ܕܐܟܝ ܐܢܝ ܡܢܕܝܢ̈ܐ ܐܬܝܐ ܝܢܐ؟ ܐܢܝ ܡܢܕܝܢ̈ܐ ܛܝܡܢ̈ܐ ܝܢܐ ܪܒܐ. ܐܝܬܠܗܘܢ ܪܒܐ value، ܣܒܒ ܠܐ ܝܢܐ ܐܬܝܐ ܗܕܟܐ ܡܓܢܐܝܬ، бесплатно. ܐܢܝ ܡܢܕܝܢ̈ܐ ܪܒܐ ܐܢܫ̈ܐ ܒܘܬ ܕܝܗܝ ܡܝܬܐ ܝܢܐ. ܒܝܕܥܝܬܘܢ ܟܡܐ ܐܢܫ̈ܐ ܦܝܫܐ ܝܢܐ ܩܛܝܠܐ، ܡܝܬܐ، ܟܡܐ ܙܠܘܡܝܐ ܗܘܝܐ ܝܠܗ، ܟܡܐ несправедливость ܗܘܝܬܐ ܝܠܗ. ܗܠ ܕܗܘ ܝܘܡܐ ܕܩܕ ܥܠܡܐ ܦܘܪܡܝܐ ܝܠܗ، давайте ܦܚܠܚ، ܫܪܚ ܦܚܘܠܐ ܐܢܫ̈ܐ. ܠܐ ܗܘܝܐ ܩܕ ܚܕ ܡܚܝ ܠܗ ܐܠܝ، ܐܢܐ ܡܚܢ. ܚܕ ܩܛܠ ܠܗ، ܐܢܐ ܩܛܠܢ. ܚܕ ܥܒܕ ܠܗ ܚܕ ܒܝܫܬܐ ܐܠܝ، ܐܢܐ ܥܒܕܢ. ܐܗܐ ܡܢܕܝ ܠܐ ܝܠܗ ܒܪܝܐ ܓܘ ܚܕ ܝܘܡܐ. ܝܠܗ ܒܪܝܐ ܓܘ ܗܝܣܛܘܪܝܐ. ܘܐܗܐ ܗܝܣܛܘܪܝܐ ܝܠܗ ܗܝܣܛܘܪܝܐ ܕܐܢܫ̈ܐ ܕܩܕ ܪܒܐ ܕܒܚܐ ܥܒܝܕܐ ܝܢܐ ܡܢ ܓܢܝܗܝ ܩܕ ܐܗܐ ܡܢܕܝ ܒܪܐ. ܟܡܐ ܓܗ̈ܐ ܗܘܝܬܐ ܝܠܗ ܓܘ ܬܫܥܝܬܐ ܩܕ ܐܝܡܢ ܕܒܥܝܚ ܚܝܚ ܓܘ община، community، ܚܝܚ ܓܘ ܚܕ community، ܐܗܐ ܡܢܕܝ ܐܘܦ ܗܘܝܐ ܝܠܗ ܥܣܩܐ. ܣܒܒ ܐܢ ܬܚܡܢܝܬܢ، ܚܘܫܒܢ، ܝܕܥܬܐ ܕܝܢ ܠܐ ܝܢܐ ܕܒܝܩܐ ܚܕ ܡܢ ܕܗܘ ܐܚܪܢܐ، ܐܚܢܢ ܝܢ ܡܘܣܠܝܚ ܩܐ ܐܚܪܢܐ، ܡܘܒܨܪܚ ܩܐ ܐܚܪܢܐ، ܛܪܝܕܚ ܩܐ ܐܚܪܢܐ، ܝܢ ܩܛܝܠܚ، ܓܢܢ ܦܪܝܫܚ ܘܚܝܫܚ. ܐܢ ܐܢܐ ܚܝܠܝ ܒܝܘܟ ܠܐ ܝܠܗ ܡܛܐ، ܐܢ ܐܢܐ ܠܐ ܡܨܢ ܫܚܠܦܢܘܟ، ܐܢ ܐܢܐ ܠܐ ܡܨܢ ܥܒܕܢܘܟ ܐܝܟ ܓܢܝ، ܝܢ ܒܬ ܡܚܢܘܟ، ܝܢ ܒܬ ܚܝܠܐ ܒܬ ܥܒܕܢ ܠܘܟ ܩܐ ܕܐܗܐ ܡܢܕܝ ܥܒܕܬ. ܐܢ ܚܝܠܝ ܠܐ ܝܠܗ ܡܛܐ، ܫܒܘܩ ܒܬ ܐܙܠܢ، ܐܢܐ ܦܠܛܢ ܒܬ ܐܙܠܢ ܚܕ ܕܘܟܐ ܐܚܪܬܐ. ܩܕ ܐܚܟܝ ܠܐ ܗܘܚ ܥܡ ܚܕܕܐ، ܣܒܒ ܥܡ ܚܕܕܐ ܠܐ ܝܘܚ ܒܡܨܝܐ ܚܝܚ. ܐܝܢܐ ܐܢ ܐܕܝܘܡ ܝܘܡܐ ܓܘ ܚܕ ܥܡܐ، ܓܘ ܚܕ ܟܢܘܫܝܐ، ܐܝܬܢ ܪܒܐ ܬܚܡܢܝܬ̈ܐ ܦܪ̈ܝܫܐ، ܪܒܐ ܬܘܕܝܬ̈ܐ ܦܪ̈ܝܫܐ، ܠܫܢ̈ܐ ܦܪ̈ܝܫܐ، ܩܕ ܚܕ ܥܡ ܕܗܘ ܐܚܪܢܐ ܒܚܝܐ ܝܢܐ، ܐܗܐ ܡܢܕܝ ܠܐ ܝܠܗ ܗܕܟܐ бесплатно ܐܬܝܐ، ܠܐ ܝܠܗ ܗܕܟܐ ܡܘܦܬܐ ܐܬܝܐ ܒܐܝܕܢ. ܥܠ ܕܐܗܐ ܡܢܕܝ ܐܚܢܢ ܪܒܐ ܬܘܠܩܚ، ܪܒܐ ܦܝܫܐ ܝܢܐ ܡܘܚܪܡܐ ܘܓܙܐ، ܩܛܝܠܐ، ܡܘܩܕܐ، ܪܒܐ ܗܘܝܬܐ ܝܠܗ، ܠܐ ܝܠܗ ܦܝܫܬܐ ܢܛܝܪܬܐ ܙܕܝܩܘܬܐ، ܠܐ ܝܠܗ ܦܝܫܬܐ ܢܛܝܪܬܐ، ܠܐ ܝܠܗ ܦܝܫܐ ܢܛܝܪܐ ܪܒܐ ܡܢܕܝܢ̈ܐ، ܙܕܩ̈ܐ ܕܐܢܫ̈ܐ ܦܝܫܐ ܝܢܐ ܕܘܫܬܫܐ ܪܒܐ ܓܗ̈ܐ. ܗܠ ܚܕ، ܬܪܝ، 10، ܚܡܫܐ ܦܠܝܛܐ ܝܢܐ ܘܚܕ ܡܢܕܝ ܚܕܬܐ ܐܡܝܪܐ ܝܢܐ ܘܐܗܐ ܡܢܕܝ ܗܘܝܐ ܝܠܗ источник، ܗܘܝܐ ܝܠܗ ܡܒܘܥܐ ܕܚܝܘܬܐ ܥܡ ܚܕܕܐ. ܡܢ ܩܕܡ ܗܡܙܡܢ ܥܠ ܕܐܢܝ ܬܪܝ ܒܢܘܢ̈ܐ، ܩܕ ܐܘܢܓܠܝܘܢ ܝܠܗ ܪܒܐ ܫܦܝܪܐ ܦܫܘܩܐ، ܒܥܝܢ ܦܪܡܝܬܘܢ ܟܠܘܟܘܢ ܪܒܐ ܨܦܝܝ، ܩܕ ܡܘܕܝ ܦܘܪܫܘܢܝܐ ܐܝܬܢ، ܡܘܕܝ ܦܘܪܫܘܢܝܐ ܐܝܬܢ ܒܝܠ ܦܪܫܬܐ ܘܒܝܠ ܦܝܫܬܐ ܒܢܘܫܐ. ܣܒܒ ܚܙܝܡܘܢ، ܐܢ ܐܢܐ ܕܠܐ ܕܝܘܟ ܘܠܐ ܕܝܟܝ ܝܘܢ، ܐܗܐ значит я без тебя. ܐܝܢܐ ܐܢ ܐܢܐ ܕܠܐ ܐܢܫ̈ܐ ܝܘܢ، значит я один. ܐܢܐ ܒܢܘܫܝ ܝܘܢ. ܓܘ ܬܪܘܢܬܝ ܦܨܠܐ ܝܠܗ ܪܒܐ ܡܪܐ ܕܩܢܛܐ، опасно، ܐܗܐ ܬܚܡܢܬܐ ܕܦܪܫܬܐ ܘܦܝܫܬܐ ܒܢܘܫܐ. ܣܒܒ ܡܢܝ ܝܠܗ ܒܢܘܫܗ؟ ܐܢ ܚܕ ܡܢܝܗܝ ܒܐܡܪܐ ܐܢܐ ܒܢܘܫܝ ܝܘܢ، ܠܝܬ ܠܝ ܚܒܪ̈ܘܬܐ، ܠܝܬ ܠܝ ܚܒܪ̈ܝܬܐ، ܠܝܬ ܠܝ ܐܢܫ̈ܐ ܩܘܪܒܐ ܐܠܝ، ܡܘ ܒܥܐ ܬܢܐ؟ ܒܥܐ ܬܢܐ ܩܕ ܐܢܐ ܝܘܢ ܚܪܒܐ. ܟܠ ܡܢܕܝ ܕܐܚܪܢܐ ܥܒܕܝ ܠܗ، ܬܚܡܢܝ ܠܗ، ܝܠܗ ܚܪܒܐ. ܩܐ ܒܘܬ ܕܐܝܐ ܐܢܐ ܝܘܢ ܠܐ ܨܦܝܝ ܐܢܫܐ. ܒܘܬ ܓܢܝ ܗܕܟܐ ܬܚܡܘܢܐ ܝܘܢ. ܘܐܚܪܢܐ ܝܢܐ ܠܐ ܨܦܝܝ ܐܢܫ̈ܐ، ܐܘܦ отношения، ܐܘܦ ܐܣܘܪܐ، ܠܐ ܗܘܐ ܨܦܝܝ. ܩܡܘܕܝ ܐܙܠܢ ܡܢ ܚܕ ܐܢܫܐ ܝܬܒܢ ܩܝܡܢ؟ ܩܡܘܕܝ ܐܙܠܢ من ܚܕ ܐܢܫܐ ܚܒܪܐ ܗܘܢ؟ ܐܢܐ ܠܐ ܝܘܢ ܨܦܝܝ، ܗܘ ܠܐ ܝܠܗ ܨܦܝܝ. ܦܠܛܐ ܕܐܗܐ ܫܘܠܐ ܡܘܕܝ ܒܬ ܗܘܐ؟ ܩܕ ܚܕ ܐܣܘܪܐ ܠܐ ܗܘܐ ܨܦܝܝ. ܣܒܒ ܐܢ ܐܢܐ ܬܚܡܢܢ ܓܢܝ ܩܐ ܓܢܝ ܩܕ ܐܢܐ ܨܦܝܝ ܐܢܫܐ ܝܘܢ، ܐܢ ܐܢܐ ܨܦܝܝ ܐܢܫܐ ܝܘܢ، ܬܚܡܘܢܢ ܩܕ ܐܚܪܢܐ ܕܐ ܨܦܝܝ ܝܢܐ. ܐܢ ܐܢܐ ܨܦܝܝ ܝܘܢ، ܐܚܪܢܐ ܨܦܝܝ ܝܢܐ، значит ܐܘܦ отношения ܨܦܝܝ ܝܠܗ، ܐܘܦ ܐܣܘܪܐ ܨܦܝܝ ܝܠܗ، ܐܘܦ ܚܒܪܘܝܘܬܐ ܨܦܝܝ ܝܠܗ. ܗܝ ܥܕܢܐ ܐܚܢܢ ܐܢܐ ܒܢܘܫܝ ܠܐ ܝܘܢ. ܐܢܐ ܐܝܬ ܠܝ ܐܢܫ̈ܐ، ܐܝܬ ܠܝ ܐܢܫ̈ܐ ܩܘܪܒܐ ܐܠܝ. ܐܗܐ ܒܪܘܢܐ ܙܥܘܪܐ ܡܘܕܝ ܥܒܕܐ ܝܠܗ؟ ܓܘ ܚܕ community، община، ܓܘ ܚܕ ܟܢܘܫܝܐ، ܗܘ، ܒܒܗ، ܐܚܘܢܗ، наверное ܐܝܬ ܗܘܐ ܠܗ ܝܠ̈ܐ ܙܥܘܪ̈ܐ، ܒܟܬܬ̈ܐ، ܬܡܐ ܚܘܠܐ ܝܗܘܐ ܒܒܐ ܒܪܘܢܐ ܒܚܕ ܒܢܘܫܐ. ܐܝܬ ܗܘܐ ܚܕ община، ܐܝܬ ܗܘܐ ܚܕ ܟܢܫܐ. ܓܘ ܕܐܗܐ ܟܢܫܐ، ܐܗܐ ܒܪܘܢܐ ܠܐ ܝܠܗ ܒܡܨܐ равновесие، equilibrium ܕܓܢܗ ܚܡܝ ܠܗ. ܒܚܫܒܐ ܝܠܗ ܟܠ ܛܥܘܢܬܐ، ܟܠ ܐܢܝ ценности، ܡܢܕܝܢ̈ܐ ܚܫܝܚ̈ܐ، ܡܢܕܝܢ̈ܐ ܛܝܡܢ̈ܐ، ܩܕ ܡܢ ܒܒܗ، ܡܢ традиции ܕܝܗ، ܡܢ ܗܝܡܢܘܬܗ، ܡܢ ܠܫܢܗ، ܡܢ ܬܪܒܝܬܐ ܕܝܗ، воспитание ܕܝܗ، ܦܝܫܬܐ ܝܠܗ ܩܐ ܕܝܗ، ܡܨܐ ܒܕܐܗܐ ܡܢܕܝ ܒܢܘܫܗ ܚܝܐ. ܐܝܢܐ ܕܐܟܝ ܡܨܝ ܐܢܝ ܡܢܕܝܢ̈ܐ ܚܫܝܚ̈ܐ ܩܕ ܫܩܝܠܐ ܝܠܗ ܡܢ ܚܕ ܟܢܘܫܝܐ، ܝܗܒܝ ܦܠܛܐ، результат. ܣܒܒ ܐܢܐ، ܒܒܝ ܥܬܝܪܐ ܝܠܗ، богатый ܝܠܗ. ܠܐ богатый ܓܘ ܙܘܙ̈ܐ، богатый ܓܘ ܬܚܡܢܝܬ̈ܐ ܕܝܗ، ܦܝܠܣܘܦܘܬܐ ܕܝܗ، ܡܠܦܬܐ ܕܝܗ، ܝܘܠܦܢܐ ܕܝܗ، ܬܘܕܝܬܐ ܕܝܗ، ܣܦܝܢܘܝܬ̈ܐ ܕܝܗ. ܕܐܟܝ ܐܢܐ ܡܨܢ ܐܢܝ ܡܢܕܝܢ̈ܐ ܐܝܟ ܚܕ ܚܫܝܚܘܬܐ، ܡܢܕܝ ܛܝܡܢܐ ܝܕܥܢ ܠܗܘܢ، ܘܦܠܛܐ ܕܗܘ ܡܢܕܝ ܗܘܐ ܩܕ ܐܢܐ ܦܪܫܢ ܐܙܠܢ. Contrast ܝܠܗ ܠܐܟܐ. ܐܝܟ ܕܐܝܐ ܝܠܗ، ܐܢܐ ܐܘܚܟܐ ܩܕ ܝܘܟܘܢ ܡܚܘܒܢ، ܩܕ ܠܐ ܒܥܝܢ ܠܐܟܐ ܦܝܫܢ، ܒܥܝܢ ܐܙܠܢ ܒܢܘܫܝ. ܘܐ، ܕܐܟܝ ܒܪ؟ ܐܢ ܐܢܐ ܬܢܢ ܩܕ ܝܘܟܘܢ ܠܐ ܝܘܢ ܒܥܝܐ، ܠܐ ܝܘܢ ܡܚܘܒܐ ܘܐܙܠܢ، ܐܢܝ ܒܕܒܩܐ ܝܢܐ ܡܘܝܕܠܐ. ܠܐ ܩܕ ܐܢܐ ܩܕ ܝܘܟܘܢ ܒܥܝܐ ܝܘܢ، ܐܢܐ ܩܕ ܝܘܟܘܢ ܡܚܘܒܢ، ܚܝ̈ܝ ܒܘܬ ܝܘܟܘܢ ܒܕ ܝܗܒܢ، ܐܝܢܐ ܒܥܝܢ ܐܢܐ ܗܘܢ ܒܢܘܫܝ. ܐܚܬܘܢ ܕܟܐ ܓܢܘܟܘܢ، ܐܢܐ ܕܟܐ ܓܢܝ. ܐܗܐ ܒܪܘܢܐ ܒܚܝܐ ܝܠܗ ܓܘ ܚܕ психологический контраст ܓܘܗ. ܐܝܬܢ ܚܕ ܦܨܠܐ ܕгордость، ܩܕ ܡܦܬܘܠܗ ܝܢܐ ܐܘܪܚܐ ܕܚܝܘܬܐ. ܓܘ ܪܒܐ ܡܢܢ ܐܕܝܘܡ ܐܝܬܢ، ܐܚܢܢ ܡܨܚ ܡܢ ܬܘܕܝܬܐ ܕܓܢܢ، ܡܢ ܗܝܡܢܘܬܐ ܕܓܢܢ، ܡܢ ܠܫܢܢ، ܡܢ ܛܟܣܢ، ܡܢ ܣܦܝܢܘܬܢ، ܥܒܕܚ ܚܕ ܥܬܝܪܘܬܐ ܩܐ ܓܢܢ، богатство، ܥܬܝܪܘܬܐ ܩܐ ܓܢܢ ܥܒܕܚ، ܘܒܘܬ ܕܐܗܐ ܥܬܝܪܘܬܐ ܓܢܢ ܡܢ ܐܚܪ̈ܢܐ ܒܘܫ ܙܘܕܐ ܝܕܥܚ ܠܗ. ܗܘ ܒܢܢܐ ܓܢܝ ܡܢܘܟܘܢ ܕܒܘܫ ܙܘܕܐ ܝܕܥܢܗ، contact ܐܚܪܢܐ ܠܐ ܗܘܝܐ. ܐܝܟ ܕܐܝܐ ܝܠܗ ܩܕ ܚܕ ܡܢܗ ܠܐܟܐ ܦܪܚܐ ܝܠܗ، ܚܕ ܡܢܗ ܠܐܟܐ ܦܪܚܐ ܝܠܗ. ܠܐ ܬܦܩܝ ܒܐܘܕܠܐ. ܝܗܒܠܬܐ ܕܐܝܩܪܐ ܩܐ ܕܗܘ ܡܢܕܝ ܩܕ ܐܢܐ ܩܘܒܠܘܢ ܡܢ ܣܦܝܢܘܬܐ، ܩܘܒܠܘܢ ܡܢ ܕܥܒܪ ܕܚܝܘܬܐ ܕܝܝ، ܠܐܙܡ ܗܘܐ ܥܠܬܐ، причина، ܩܐ ܡܪܘܚܬܐ ܕܝܗ، ܓܪܘܣܬܐ ܕܗܘ ܡܢܕܝ. ܐܝܟ ܕܝܠܗ ܩܕ ܐܢܐ ܡܢ ܒܒܝ ܛܒܬܐ ܩܘܒܠܢ، ܐܕܝܐ ܒܘܫ ܛܒܐ ܡܢܕܝܢ̈ܐ ܥܒܕܢ، ܓܘܪܘܣܢ ܓܘ ܕܗܝ ܛܒܬܐ. ܐܢܐ ܡܢ ܒܒܝ ܬܪܒܝܬܐ ܩܘܒܠܢ، воспитание ܩܘܒܠܢ، ܓܘ ܕܐܗܐ ܬܪܒܝܬܐ، ܓܘ ܕܐܗܐ ܡܪܕܘܬܐ، ܓܘܪܘܣܢ ܓܢܝ. ܘܐܗܐ ܡܪܕܘܬܐ ܓܘܝ ܓܘܪܘܣܢ ܩܕ ܝܗܒܢܗ ܩܐ ܐܚܪ̈ܢܐ. ܠܐ ܩܕ ܫܩܠܢܗ ܘܦܠܛܢ. ܗܕܟܐ ܝܠܗ ܩܛܠܬܐ ܕܬܪܒܝܬܐ. ܕܐܟܝ ܒܬ ܚܙܚ ܩܕ ܐܗܐ ܒܪܘܢܐ ܐܢ ܥܕܢܐ ܒܢܘܫܗ ܝܠܗ، ܒܪܚܫܐ ܝܠܗ ܥܠ ܐܬܪ̈ܘܬܐ ܪܚܩܐ. ܐܬܪ̈ܘܬܐ ܪܚܩܐ ܡܘܕܝ ܝܢܐ؟ ܐܬܪ̈ܘܬܐ ܪܚܩܐ ܝܢܐ ܬܚܡܢܝܬ̈ܐ ܐܚܪ̈ܢܐ، ܬܚܡܢܝܬ̈ܐ ܦܪ̈ܝܫܐ، ܬܚܡܢܝܬ̈ܐ ܕܩܕ ܠܐ ܝܢܐ ܒܕܒܩܐ ܡܢ ܕܗܘ ܛܝܡܐ ܕܩܕ ܓܪܓ ܓܘ ܚܕ ܒܪܢܫܐ ܗܘܝ. ܐܗܐ ܒܪܘܢܐ ܪܒܐ ܓܘ ܚܝܘܬܗ ܡܢܕܝܢ̈ܐ ܫܘܚܠܦ ܠܗܘܢ. ܐܝܢܐ ܠܐ ܩܕ ܚܫ ܠܗ ܥܒܪ ܠܗ ܓܘ ܚܕ ܬܘܕܝܬܐ ܐܚܪܬܐ. ܩܕ ܐܚܢܢ ܬܢܚ ܗܐ ܠܝܛܐ ܝܠܗ. ܡܢ ܕܐܗܐ ܥܘܡܪܐ ܦܠܝܛ ܠܗ ܚܫ ܠܗ ܥܒܪ ܠܗ ܓܘ ܚܕ ܥܘܡܪܐ ܐܚܪܢܐ. ܡܢ ܕܐܗܐ ܐܘܡܬܐ ܦܠܝܛ ܠܗ ܚܫ ܠܗ ܥܒܪ ܠܗ ܓܘ ܚܕ ܐܘܡܬܐ ܐܚܪܬܐ. ܠܐ. ܚܝܫܐ ܥܒܝܪܐ ܝܠܗ ܘܚܝܫܐ ܥܒܝܕܐ ܝܠܗ ܝܣܘܪܐ ܥܡ ܚܕܟܡܐ ܬܚܡܢܝܬ̈ܐ، ܩܕ ܐܢܝ ܬܚܡܢܝܬ̈ܐ ܓܘܢܐܝܬ، generally، ܝܢܐ ܕܪܩܘܒܠ ܚܫܝܚܘܬܐ ܐܢܫܝܬܐ. ܝܢܐ ܕܪܩܘܒܠ ценность ܕܚܕ ܒܪܢܫܐ. ܩܐ ܒܘܬ ܕܐܗܐ ܟܡܐ ܕܗܘܐ ܒܓܛܝ، ܕܐܟܝ ܒܒܗ ܒܐܡܪܐ ܡܢܕܝܗ ܦܘܠܝ ܠܗ، ܘܟܠ ܡܢܕܝ ܕܡܛܝ ܗܘܐ ܩܐ ܒܪܘܢܗ ܝܗܒܠ ܠܗ. Пожалуйста. ܐܝܢܐ ܐܗܐ ܡܢܕܝ ܐܢ ܐܬܢ ܓܘ ܝܣܘܪܐ، ܠܐ ܓܪܘܣܬ ܓܘܘܟ، ܐܗܐ традиция ܚܫܒܬܗ ܐܚܟܝ ܕܒܒܘܟ، ܐܚܟܝ ܕܣܒܘܟ، ܐܚܟܝ ܕܐܢܫ̈ܐ ܕܡܢ ܩܕܡ ܕܝܘܟ، ܚܕ ܝܘܡܐ ܒܬ ܐܬܐ ܩܕ ܐܬܢ ܟܠ ܐܢܝ ܡܢܕܝܢ̈ܐ ܒܬ ܬܠܩܬ ܠܗܘܢ. ܩܐ ܒܘܬ ܕܐܗܐ ܕܟܡܐ ܓܗ̈ܐ ܩܐ ܕܝܘܟܘܢ ܐܡܝܪܢ ܩܕ ܐܚܢܢ ܐܕܝܘܡ ܝܘܡܐ ܘܒܢܘܢ̈ܐ ܒܢܬ̈ܐ ܕܝܢ ܐܕܝܘܡ ܝܘܡܐ، ܝܠ̈ܐ ܙܥܘܪ̈ܐ ܕܝܢ ܐܕܝܘܡ ܝܘܡܐ، ܠܐ ܝܢܐ ܘܠܐ ܠܙܡ ܗܘܝ ܐܢ ܐܢܫ̈ܐ ܕܩܕ повторить، ܬܢܝܬܐ، copy ܕܝܢ ܥܒܕܝ ܠܗ. ܠܐ. ܓܪܓ ܒܘܫ ܙܘܕܐ ܓܪܘܣܝ. ܠܐ ܝܘܢ ܒܥܝܐ ܚܕ ܩܫܐ ܡܢ ܒܬܪ ܕܝܝ ܠܐܟܐ ܐܬܐ ܗܘܐ photocopy ܕܝܝ. ܠܐ، ܐܢ ܬܐ ܒܘܫ ܨܦܝܝ ܠܐ ܝܘܢ ܗܘܐ ܫܘܠܐ ܥܒܝܕܐ. ܒܥܝܢ ܚܕ ܩܫܐ ܠܐܟܐ ܐܬܐ ܩܕ ܚܡܫܐ ܦܨܘܠܝܬ̈ܐ ܕܡܢܝܐ ܠܩܕܡܐ ܐܙܠ. ܚܕ ܒܒܐ ܗܘܐ ܩܕ ܡܢ ܒܒܐ ܕܓܢܗ ܩܐ ܝܠ̈ܐ ܕܓܢܗ ܚܡܫܐ ܡܢܕܝܢ̈ܐ ܕܒܘܫ ܙܘܕܐ ܡܠܘܦܐ ܠܗ، ܒܘܫ ܨܦܝܝ ܡܠܘܦܐ ܠܗ. ܐܗܐ ܣܒܒ ܐܢ ܦܐܫ ܒܢܘܫܗ، ܐܢ ܥܒܕ повторение ܕܗܘ ܡܢܕܝ ܕܩܕ ܐܝܬ، ܐܘܦܢ ܟܡܐ ܕܗܘܐ ܡܪܐ ܕܘܠܬܐ، ܟܡܐ ܕܗܘܐ ܥܬܝܪܐ، ܒܬ ܡܬ ܡܢ ܟܦܢܗ. ܒܚܙܝܐ ܝܬܘܢ ܐܘܢܓܠܝܘܢ ܟܡܐ ܫܦܝܪܐ ܒܐܡܪܐ ܝܠܗ، ܚܝܘܬܐ، guarantee ܕܚܝܘܬܐ، ܝܠܗ ܓܘ community، ܝܠܗ ܓܘ община، ܝܠܗ ܓܘ ܟܢܘܫܝܐ. ܒܪܢܫܐ ܩܢܘܢܐܝܬ، ܟܠ ܚܕ ܒܪܢܫܐ ܩܢܘܢܐܝܬ، ценность ܕܝܗ ܦܪܡܘܝܐ ܝܠܗ ܓܘ отношения ܚܕ ܡܢ ܕܗܘ ܐܚܪܢܐ. ܐܢܐ ܐܢ ܡܢ ܝܡܝ ܗܘܢ، ܫܒܩܝ ܠܝ ܒܢܘܫܝ ܓܘ ܚܕ ܕܘܟܐ، ܠܐ ܗܡܙܡܝ ܡܢܝ، ܠܐ ܝܗܒܝ، ܠܐ ܫܩܠܝ، наверное، ܐܘܦ 10 ܝܘܡܢ̈ܐ ܠܐ ܚܝܢ. ܒܬ ܡܬ ܐܢܫܐ. ܚܕ ܡܢ ܐܡܦܪܛܘܪ̈ܐ ܕܪ̈ܗܘܡܝܐ ܒܥܝ ܗܘܐ ܚܙܝ ܗܘܐ ܒܪܢܫܐ ܒܡܘܕܝ ܠܫܢܐ ܗܡܙܘܡܐ ܝܠܗ. ܠܫܢܐ ܕܒܪܢܫܐ ܡܘܕܝ ܝܠܗ. ܩܐ ܒܘܬ ܕܐܝܐ ܕܒܩ ܠܗ 10 ܝܠ̈ܐ ܙܥܘܪ̈ܐ، 10 ܝܠ̈ܐ ܙܥܘܪ̈ܐ، 10 ܝܠ̈ܐ ܙܥܘܪ̈ܐ، ܥܕܢܐ ܝܡܗ ܗܘܐ ܠܗ ܦܪܝܫܐ ܠܗ، ܕܪܝܐ ܠܗ ܓܘ ܚܕ ܐܘܕܐ، ܕܪܝܐ ܠܗ ܓܘ ܚܕ ܐܘܬܚ. ܐܡܝܪܗ ܚܙܢ ܐܢܝ ܓܢܝܗܝ ܩܐ ܓܢܝܗܝ ܓܪܘܣܝ. ܚܕܟܐ ܚܕ ܫܢܬܐ ܬܪܝ ܫܢ̈ܐ، ܒܡܘܕܝ ܠܫܢܐ ܒܗܡܙܡܝ؟ ܐܘ، ܡܘ ܒܬ ܥܒܕܝ؟ ܡܘܕܝ ܠܫܢܐ ܐܝܬܠܗܘܢ؟ ܝܐ ܣܘܪ ܡܢ ܒܪ ܒ5 ܝܘܡܢ̈ܐ ܡܝܬܠܗܘܢ. ܡܝܬܠܗܘܢ. ܣܒܒ ܒܪܢܫܐ ܛܝܡܐ ܕܝܗ، ܚܝܘܬܐ ܕܝܗ، ܫܘܠܐ ܕܝܗ ܩܒܘܠܐ ܝܠܗ ܒܚܕ ܝܘܠܦܢܐ، ܒܚܕ отношение ܓܘ общество. ܒܒܐ، ܝܡܐ، ܐܚܘܢܐ، ܚܬܐ، ܚܙܡܐ، ܐܢܫ̈ܐ، ܫܒܒ̈ܐ، ܐܢ ܡܘܕܝ ܝܠܗ ܩܐ ܕܝܢ ܥܒܝܕܐ ܝܢܐ ܒܪܢܫܐ. ܐܗܐ ܒܪܘܢܐ ܒܪܚܫܐ ܝܠܗ ܕܪܩܘܒܠ ܕܐܗܐ ценность. ܐܢܐ ܠܡܒܝܐ ܐܦܫܝܢܐ ܕܝܘܟܘܢ. ܐܢܐ ܗܘ ܡܢܕܝ ܕܝܠܦ ܠܝ، ܗܘ ܡܢܕܝ ܕܫܩܠ ܠܝ ܡܢ ܬܡܐ، ܩܐ ܟܠ ܚܝܝ ܩܬܝ ܡܠܝܢܐ ܝܠܗ. ܠܐ ܝܠܗ ܡܠܝܢܐ. ܣܒܒ ܚܝܘܬܐ ܠܐ ܝܠܗ ܩܕ ܐܬܢ ܚܕ ܓܗܐ ܐܟܠܬ، ܬܢܬ ܐܢܐ ܐܚܢܢ ܐܟܠ ܠܝ، so ܐܕܝܐ ܩܐ ܚܝܝ ܒܣ ܐܬܢ ܓܪܓ ܟܠ ܝܘܡܐ، ܟܠ ܝܘܡܐ، ܟܠ ܥܕܢܐ، ܚܕ ܚܝܠܐ ܚܕܬܐ ܫܩܠܬ، ܡܢ ܝܘܠܦܢܐ ܓܒܐ، ܡܢ initiative ܓܒܐ، ܡܢ ܐܝܕܐܘܠܘܓܝܐ ܓܒܐ، ܡܢ ܦܝܠܣܘܦܘܬܐ ܓܒܐ، ܩܕ ܐܢܬ ܐܡܨܬ ܡܢ общество، ܡܢ ܥܡܐ، ܡܢ ܐܢܫ̈ܐ، ܢܝܚܐ ܢܝܚܐ ܓܪܘܣܬ. ܓܪܘܣܬܐ ܠܐ ܝܠܗ ܩܕ ܟܣܝ ܐܬܐ ܠܗ ܠܩܕܡܐ، ܪܡ ܠܝ، ܓܪܡܝ ܚܠܡ ܠܗ، ܡܫܟܚ ܚܠܡ ܠܗ، ܐܢܐ ܓܘܪܘܣ ܠܝ ܘܓܐ ܗܘܐ ܠܝ ܐܢܫܐ، ܕܐܟܝ ܬܢܝ، взрослый. ܠܐ. ܓܪܘܣܬܐ ܝܠܗ ܓܘ ܚܕ процесс ܕܚܝܘܬܐ ܡܢ ܐܚܪܢܐ، ܓܘ ܪ̈ܚܡܐ، ܓܘ ܚܘܒܐ، ܓܘ терпение. ܐܝܢܐ ܐܗܐ ܒܪܘܢܐ ܙܥܘܪܐ ܝܠܗ ܓܢܒܪܐ ܡܢ ܚܕ ܓܒܐ ܐܚܪܢܐ. ܝܠܗ ܗܘܢܢܐ ܡܢ ܚܕ ܓܒܐ ܐܚܪܢܐ. ܐܘܢܓܠܝܘܢ ܠܐ ܝܠܗ ܒܠܝܛܗ. ܡܫܝܚܐ ܠܐ ܝܠܗ ܕܪܩܘܒܠܗ ܗܡܙܘܡܐ. ܩܡܘܕܝ؟ ܣܒܒ ܚܝܠܐ ܒܥܝܐ ܝܠܗ، ܓܢܒܪܘܬܐ ܒܥܝܐ ܝܠܗ، ܦܪܡܝܢ ܚܠܛܝ ܐܝܟܐ ܝܠܗ. ܡܕܝܬܨܝܐ ܒܥܝܐ ܝܠܗ، meditation ܒܥܝܐ ܝܠܗ، ܩܕ ܐܢܐ ܝܕܥܢ ܫܘܠܐ ܕܥܒܝܕ ܠܝ ܠܐ ܐܙܠ ܠܩܕܡܐ. ܘܬܘܪܢܐ ܓܢܝ، ܫܡܛܢܐ ܓܢܝ، ܩܕ ܐܡܨܢ ܡܢܕܪܫ ܥܒܪܢ ܓܘ ܚܕ ܐܦܫܝܢܐ، ܕܥܪܢ ܥܠ ܒܝܬܐ، ܕܥܪܢ ܥܠ источник ܩܕ ܡܥܒܘܕܐ ܝܠܗ ܐܢܐ ܚܝܢ. ܐܗܐ источник ܝܠܗ ܡܒܘܥܐ، ܝܠܗ источник ܕܟܠ ܕܐܢܝ ܝܘܠܦܢ̈ܐ، ܟܠ ܕܗܝ ܬܪܕܝܨܝܐ، ܟܠ ܕܐܢܝ ܡܢܕܝܢ̈ܐ، ܟܠ ܕܐܢܝ ܡܢܕܝܢ̈ܐ ܛܝܡܢ̈ܐ، ценности، ܩܕ ܐܢܬ ܒܪܢܫܐ ܡܨܐ ܫܩܠ ܠܗܘܢ ܓܗܐ ܬܪܝ. ܐܘܢܓܠܝܘܢ ܕܐ، ܡܫܝܚܐ ܕܐ، ܥܠ ܕܐܗܐ ܡܢܕܝ ܪܒܐ терпение ܐܝܬܠܗ. ܘܐܗܐ терпение ܕܡܫܝܚܐ، ܐܗܐ ܕܐܟܝ ܬܢܝ ܡܣܝܒܪܢܘܬܐ ܕܡܫܝܚܐ، ܠܐ ܝܠܗ ܗܘܝܬܐ ܗܣܢܝ، ܕܩܝܪܬܐ ܝܠܗ ܩܬܗ ܗܠ ܡܘܬܐ. ܠܐ ܝܠܗ ܚܕ ܡܢܕܝ ܗܣܢܝ. ܐܢ ܥܕܢܐ ܐܚܢܢ ܒܐܬܝܐ ܝܘܚ ܗܡܙܘܡܐ ܚܕ ܡܢܕܝ ܐܚܪܢܐ، ܐܚܢܢ ܒܪܘܢܝ، ну, терпение, ну, ничего, ну, прости, ну, ничего. ܠܐ ܝܢܐ ничего. ܠܐ ܝܠܗ просто. ܠܐ ܝܠܗ ܡܢܕܝ ܗܣܢܝ. Прощение ܠܐ ܝܠܗ ܗܣܢܝ. ܚܝܘܬܐ ܚܕ ܡܢܕܝ ܐܚܪܢܐ ܠܐ ܝܠܗ ܗܣܢܝ. Любить не просто. ܗܡܙܡܬܐ ܠܐ ܝܠܗ просто. ܐܚܢܢ ܓܪܓ ܓܘ ܟܠ ܚܕ ܦܥܘܐ، ܓܘ ܟܠ ܚܕ ܫܒܝܠܐ ܕܚܝܘܬܐ ܦܪܡܝܚ ܩܕ ܕܝܪܬܐ ܘܬܒܪܬܐ ܕܓܢܐ، ܦܬܚܬܐ ܕܓܢܐ، ܝܗܒܐ ܝܠܗ возможность ܩܕ ܐܚܪܢܐ ܚܙܝ ܠܗ ܠܒܢ، ܦܪܡܝ ܠܢ. ܩܐ ܒܘܬ ܕܐܝܐ ܒܟܠ ܚܕ ܐܢܫܐ ܩܕ ܒܬ ܦܩܝܬܘܢ، ܒܟܠ ܚܕ ܐܢܫܐ ܩܕ ܒܬ ܦܩܝܬܘܢ، ܡܢ ܩܕܡ ܥܒܪܝܬܘܢ ܓܘ ܕܝܠܘܓ ܡܢܗ، ܡܢ ܩܕܡ ܥܒܪܝܬܘܢ ܓܘ ܚܕ ܕܘܪܫܐ، спор ܡܢܗ، ܓܪܓ ܝܕܥܝܬܘܢ ܩܕ ܐܗܐ ܒܪܢܫܐ already ܘܙܐ ܪܒܐ ܪܒܐ ܡܢܕܝܢ̈ܐ ܝܩܘܪ̈ܐ ܓܘ ܚܝܘܬܗ ܐܝܬܢ. ܪܒܐ истории ܚܫܢ̈ܐ ܐܝܬܢ ܓܘ ܚܝܘܬܗ. ܚܕ ܐܢܫܐ ܝܠܗ ܩܕ ܪܒܐ проблемы ܒܠܟܐ ܕܐܝܬܠܗ. ܩܐ ܒܘܬ ܕܐܗܐ ܬܦܩܬܢ ܓܪܓ ܗܘܝܐ ܪܒܐ нежный، ܪܒܐ ܒܐܝܩܪܐ. ܠܐ ܒܐܓܪܣܝܐ، ܠܐ ܒܥܒܪܬܐ ܓܘ ܠܒܗ، ܠܐ ܒܕܝܢܬܐ ܕܝܗ. ܗܘ ܡܢܕܝ ܕܩܕ ܐܗܐ ܒܪܘܢܐ ܓܘܪܐ ܠܐ ܡܨܝ ܠܗ ܥܒܕ ܠܗ. ܐܚܘܢܗ ܕܥܪܗ، ܛܠܒ ܠܗ ܦܚܠܬܐ. ܐܝܢܐ ܩܐ ܒܪܘܢܐ ܓܘܪܐ отношения ܝܠܗ market، ܝܠܗ коммерция. ܐܢܐ ܩܐ ܕܝܘܟ ܦܠܝܚܢ ܡܢ ܙܥܘܪܘܬܝ، ܟܠ ܕܐܡܝܪܬ ܩܬܝ ܥܒܝܕܢ. ܗܠ ܐܕܝܐ ܩܐ ܕܝܝ ܚܕ ܡܢܕܝ ܙܥܘܪܐ ܠܐ ܝܘܬ ܦܪܝܡܐ، ܩܕ ܐܢܐ ܥܒܕܢ ܒܘܣܡܐ ܥܡ ܚܒܪ̈ܘܬܝ، ܥܡ ܕܐܗܐ ܥܡ ܕܐܘܐ. ܐܗܐ ܒܪܘܢܘܟ، ܠܐ ܝܠܗ ܕܐܡܪܐ ܐܚܘܢܝ، ܐܡܪܐ ܐܗܐ ܒܪܘܢܘܟ. Separation، ܦܪܝܫܘܬܐ، ܕܝܪܬܐ، ܟܝܪܬܐ، ܠܐ ܩܒܠܬܐ. ܩܡܘ؟ ܚܒܪܐ ܕܐܚܘܢܐ ܠܐ ܝܠܗ ܒܪܬܡܗ. ܠܐ ܡܨܝ ܬܢܝ ܗܘܐ ܐܚܘܢܝ، ܠܐ، ܠܐ ܝܠܗ ܐܚܘܢܝ. ܣܒܒ отношения ܝܣܘܪܐ ܝܠܗ коммерческий. ܐܝܟ ܐܡܝܪܢ ܪܒܐ ܓܗ̈ܐ، ܒܚܠܛܐ، ܒܠܐ ܦܪܡܝܬܐ، ܐܚܢܢ ܥܒܕܚ ܚܕ ܥܡ ܕܗܘ ܐܚܪܢܐ. ܒܢܘܢ̈ܐ ܥܡ ܐܒܗ̈ܐ ܕܝܗܝ ܥܒܕܐ ܝܢܐ. ܒܒܐ ܚܙܝܘܢܐ ܐܝܟ ܚܕ источник ܩܕ ܐܚܟܝ ܠܙܡ ܝܗܒܠ ܙܘܙ̈ܐ، ܝܗܒܠ ܒܝܬܐ، ܝܗܒܠ ܐܟܠܬܐ، ܝܗܒܠ ܫܬܝܬܐ، ܝܗܒܠ гарантия. ܡܦܠܘܚܘܢ ܗܠ ܕܥܕܢܐ ܒܣܝܒܐ ܝܠܗ، ܥܕܢܐ ܒܣܝܒܐ ܝܠܗ давай. ܠܐ ܝܠܗ ܠܙܡ. коммерция. ܘܐܒܗ̈ܐ ܪܒܐ ܓܗ̈ܐ ܕܐܗܐ ܡܢܕܝ ܥܒܕܘܢ ܥܡ ܝܠܕ̈ܐ ܕܝܗܝ. ܡܘܟܠܘܟ ܝܘܢ، ܡܘܫܬܝܘܟ ܝܘܢ، ܡܘܩܪܝܘܟ ܝܘܢ، ܡܘ ܚܨܬ ܟܢ 100 ܠܐܝܕܝ ܠܐ ܝܗܒܬ، ܐܝܕܝ ܠܐ ܕܒܩܬ، ܡܘܕܝ ܦܠܩܐ ܩܐ ܓܢܘܟ ܙܘܪܙܬ؟ ܡܘ ܩܐ ܓܢܘܟ ܙܘܪܙܬ؟ ܚܘܒܐ ܠܝܬ ܠܗ ܗܕܟܐ ܡܢܕܝܢ̈ܐ. ܚܘܒܐ ܠܐ ܦܪܡܐ ܐܗܐ ܦܨܠܐ ܕ отношения. ܐܢܐ ܡܚܘܒܘܟ ܝܘܢ ܣܒܒ ܡܚܒܬܐ ܝܠܗ ܨܦܝܝ، всё، точка. ܠܐ ܝܘܢ ܡܚܘܒܘܟ ܩܕ ܐܢܐ ܡܚܒ ܦܠܛܢܝܐ ܒܢܝܡܝܢ، ܐܢܐ ܢܕܪܘܟ ܐܢܐ ܚܠܦܘܟ. ܩܐ ܓܢܘܟܘܢ ܠܙܡ، ܠܐ ܩܐ ܕܝܝ. ܡܚܘܒܘܟܘܢ ܝܘܢ ܣܒܒ ܚܘܒܐ ܝܠܗ ܨܦܝܝ. ܐܚܬܘܢ ܒܐܬܝܐ ܝܬܘܢ ܠܥܘܡܪܐ ܠܐ ܩܐ ܥܒܕܝܬܘܢ ܕܐܟܝ ܬܢܝ фаворитизм ܩܐ ܕܝܝ، ܠܐ. ܒܐܬܝܐ ܝܬܘܢ ܣܒܒ ܐܚܬܘܢ ܡܚܘܒܐ ܝܬܘܢ. ܫܡܥܝܬܘܢ ܐܘܢܓܠܝܘܢ، ܡܚܘܒܐ ܝܬܘܢ ܝܕܥܝܬܘܢ принципи ܕܗܝܡܢܘܬܐ، ܡܚܘܒܐ ܝܬܘܢ ܗܘܝܬܘܢ ܨܦܝܝ ܐܢܫ̈ܐ. ܝܠܦܝܬܘܢ ܗܘܝܬܘܢ ܨܦܝܝ ܐܢܫ̈ܐ. So ܚܕܒܫܒܐ ܒܬ ܐܬܝܐ، ܠܐ ܐܬܝܐ، ܒܬ ܗܘܢ ܚܕܝܐ، ܒܬ ܗܘܢ ܦܫܝܡܐ، ܒܬ ܗܡܙܡܢ ܨܦܝܝ، ܠܐ ܗܡܙܡܢ ܨܦܝܝ. ܐܚܬܘܢ ܥܠ ܕܗܘ ܡܢܕܝ ܠܐ ܝܬܘܢ ܬܚܡܘܢܐ. ܐܚܬܘܢ ܬܚܡܘܢܐ ܝܬܘܢ، ܐܢܐ ܒܥܝܢ ܗܘܢ ܨܦܝܝ ܐܢܫܐ. ܒܥܝܢ ܡܢ ܓܢܝ ܙܪܙܢ ܚܕ ܨܦܝܝ ܒܪܢܫܐ. ܩܐ ܒܘܬ ܕܐܗܐ ܐܗܐ ܒܪܘܢܐ ܓܘܪܐ ܒܚܫܒܐ ܝܠܗ ܩܕ ܚܘܒܐ ܝܠܗ ܚܕ ܙܕܩܐ ܩܬܗ، ܝܠܗ права. ܚܘܒܐ ܠܐ ܝܠܗ права، ܚܘܒܐ ܝܠܗ подарка. ܟܠ ܚܕ ܐܢܫܐ ܠܝܬ ܠܗ ܙܕܩܐ ܩܕ ܫܩܠ ܚܕ ܕܫܢܐ. ܕܫܢܐ ܐܢܐ ܝܗܒܢ ܩܐ ܕܝܘܟ. подарка ܝܠܗ. ܡܨܢ ܝܗܒܢܗ، ܡܨܢ ܠܐ ܝܗܒܢܗ. ܠܐ ܡܨܬ ܬܢܝܬ ܐܗܐ ܟܘܫܐ моя права, почему мне не даёшь подарки? ܚܘܒܐ ܕܐܠܗܐ، ܪ̈ܚܡܐ ܕܐܠܗܐ، ܫܠܡܐ ܕܝܗ، принципи ܕܚܝܘܬܐ ܕܡܫܝܚܐ، ܐܢܝ ܟܠܝܗܝ ܝܢܐ ܚܕ ܡܢܕܝ ܩܕ offer ܥܒܕܐ ܝܠܗ. ܝܢܐ gift، ܝܢܐ подарка، ܝܢܐ ܡܘܗܒܬܐ، ܝܢܐ дары. ܠܐ ܝܢܐ ܗܩܘܝܬ̈ܐ ܕܝܝ. ܩܐ ܒܘܬ ܕܐܗܐ ܐܚܘܢܐ ܓܘܪܐ ܒܒܗ ܦܪܦܘܠܐ ܝܠܗ ܒܝܗ، ܒܐܡܪܐ ܝܠܗ ܐܘܢܓܠܝܘܢ: ܒܪܘܢܝ، ܐܢܬ ܠܐܟܐ ܝܘܬ، ܟܠ ܡܢܕܝ ܕܝܝ ܕܝܘܟ ܝܠܗ. ܩܡܘܕܝ ܗܕܟܐ ܥܠ ܕܐܗܐ ܡܢܕܝ ܓܢܘܟ ܐܣܝܪܐ ܝܘܬ؟ ܐܢܝ принципи ܐܚܘܢܘܟ ܒܚܕ ܐܘܪܚܐ ܩܛܝܠܐ ܝܠܗ، ܩܕ ܫܩܠ ܠܗ، ܦܠܝܛ ܠܗ. ܐܢܝ ܚܫܝܚܘܝܬ̈ܐ، ܐܗܐ ܛܝܡܐ، ܐܢܝ values، ܐܚܘܢܘܟ ܒܚܕ ܦܨܠܐ ܩܛܝܠܐ ܝܠܗ، ܫܩܠ ܠܗ ܘܦܠܝܛ ܠܗ. ܐܢܬ ܒܚܕ ܦܨܠܐ ܐܚܪܢܐ ܒܩܛܠܐ ܝܘܬ. ܡܢܗ торговля ܥܒܕܬ، market ܥܒܕܬ. ܒܣ ܡܘܕܝ ܦܘܪܫܘܢܝܐ ܐܝܬܢ ܒܝܠܘܟ ܒܝܠ ܕܗܘ؟ ܡܘܕܝ ܦܘܪܫܘܢܝܐ ܐܝܬܢ ܒܝܠ ܕܐܢܝ ܬܪܝ ܣܗܡܐ ܕܚܕ ܟܢܘܫܝܐ؟ ܠܐ ܚܫܒܝܬܘܢ ܩܕ ܐܢܝ ܝܗܘܐ ܡܢ ܡܓܕ ܬܪܝ ܒܢܘܢ̈ܐ. ܡܫܝܚܐ ܠܐ ܝܠܗ ܗܡܙܘܡܐ ܥܠ ܬܪܝ ܒܪܢܫ̈ܐ، ܗܡܙܘܡܐ ܝܠܗ ܥܠ ܬܪܝ разные class ܕܚܕ общество، ܕܚܕ ܥܡܐ، ܕܚܕ ܟܢܘܫܝܐ، ܩܕ ܕܐܟܝ ܐܢܝ ܦܪ̈ܨܘܦܐ، ܕܐܟܝ ܡܢ ܚܝܘܬܐ ܝܗܒܐ ܒܫܩܠܐ ܝܢܐ، ܕܐܟܝ ܝܗܒܐ ܝܢܐ ܒܫܩܠܐ ܝܢܐ ܡܢ ܡܢܕܝܢ̈ܐ ܛܝܡܢ̈ܐ ܕܩܕ ܐܝܬ ܓܘ ܡܨܝܬܐ ܕܝܗ، ܘܐܢܝ ܦܪ̈ܨܘܦܐ ܐܚܪ̈ܢܐ ܕܐܟܝ ܒܫܩܠܐ ܝܢܐ ܡܢ ܕܗܘ ܡܢܕܝ ܕܩܕ ܐܝܬ ܓܘ ܚܝܠܐ ܕܝܗ. ܡܢܕܝ ܐܚܪܝܐ ܩܕ ܒܥܝܢ ܐܡܪܢ ܩܐ ܐܚܘܢܘ̈ܬܝ ܚܬܘ̈ܬܝ ܡܘܚܒ̈ܐ، ܐܚܬܘܢ ܟܠܘܟܘܢ ܫܦܝܪ̈ܐ ܡܘܚܒ̈ܐ ܓܢܒܪ̈ܐ. ܐܢܫܐ ܒܚܙܝܘܟܘܢ ܠܒܗ ܒܚܕܝܐ ܝܠܗ. ܡܢܕܝ ܐܚܪܝܐ ܩܕ ܒܥܝܢ ܐܡܪܢ ܩܬܘܟܘܢ ܝܠܗ ܩܕ ܗܘ ܙܝܢܐ ܩܕ ܒܩܝܬܐ ܝܠܗ ܥܠܢ ܒܫܩܠܬܐ ܕܦܘܣܩ̈ܐ، ܐܡܐ ܦܘܣܩ̈ܐ ܚܠܛܐ، ܐܡܐ ܩܛܥܝܬ̈ܐ ܚܠܛܐ، решения، ܦܘܣܩ̈ܐ ܬܐ решения، ܐܡܐ решения ܚܠܛܐ، ܒܘܫ ܒܨܘܪܐ ܝܠܗ ܡܢ ܠܐ ܫܩܠܬܐ ܕܚܕ ܦܘܣܩܐ، ܡܢ ܠܐ ܫܩܠܬܐ ܕܪܫܝܢܝܐ. ܠܐ ܝܘܚ ܒܙܕܥܐ ܡܢ ܚܠܛܐ. ܓܢܒܪܘܬܐ ܕܐܗܐ ܒܪܘܢܐ ܙܥܘܪܐ ܡܘܕܝ ܝܗܘܐ؟ ܡܢ ܚܠܛܐ ܠܐ ܙܕܥ ܠܗ. ܠܐ ܐܡܪ ܐܚܢܢ ܠܐ ܕܥܪܢ ܟܣ ܒܒܝ، ܐܕܝ ܒܬ ܠܛ ܠܝ، ܒܬ ܡܚܝ ܠܝ، ܒܬ ܪܦܝ ܠܝ ܡܢܕܪܫ ܒܕܪ، ܐܒܘܝ ܠܝ ܒܠܐ ܒܠܐ، ܡܢܚܦ ܠܝ ܩܡ ܐܚܪ̈ܢܐ. ܠܐ. ܗܘܡܢ ܒܪ̈ܚܡܐ ܕܒܒܗ. ܦܛܪܘܣ ܗܘܡܢ ܒܪ̈ܚܡܐ ܕܡܫܝܚܐ. ܬܠܬܐ ܓܗ̈ܐ ܣܪܒ ܠܗ، ܚܪܬܐ ܕܥܪ ܟܣܠܗ. ܝܗܘܕܐ ܠܐ ܗܘܡܢ ܠܗ، ܩܛܠ ܠܗ ܓܢܗ. ܐܢܝ ܬܪܝ ܦܪ̈ܨܘܦܐ ܡܚܝܐ ܝܢܐ ܥܠ ܚܕ ܕܘܟܐ ܐܚܪܬܐ. ܡܢ ܚܠܛܐ ܠܐ ܙܕܥܝܡܘܢ. ܕܐܟܝ ܬܢܝ ܩܕܝܠܐ ܕܩܪܡܬܐ، ܕܚܫܬܐ ܠܩܕܡܐ، ܕܦܒܝܕܐ، ܝܠܗ ܩܕ ܟܡܐ ܓܗ̈ܐ ܢܦܠܢ ܘܩܝܡܢ. ܟܡܐ ܓܗ̈ܐ ܡܩܪܡܢ ܩܕ ܝܕܥܢ ܓܘ ܡܘܕܝ ܡܘܩܪܡ ܠܝ، ܓܘ ܡܘܕܝ ܡܢܕܝ ܒܬ ܩܪܡܢ. ܠܐ ܙܕܥܝܡܘܢ ܡܢ ܢܦܠܬܐ. ܦܪܝܫܐܝܬ ܒܢܘܢ̈ܐ، ܒܢܬ̈ܐ، ܓܘܢܩ̈ܐ، ܓܝܠ̈ܐ، ܩܕ ܐܝܬܠܘܟܘܢ ܪܒܐ ܥܕܢܐ ܥܠ ܩܕܡܐ. ܐܝܬܠܘܟܘܢ ܪܒܐ ܚܝܘܬܐ ܫܦܝܪܬܐ ܥܠ ܩܕܡܐ. ܡܢ ܟܘ ܡܢܕܝ ܠܐ ܙܕܥܝܡܘܢ. ܐܡܐ ܓܗ̈ܐ ܕܢܦܠܝܬܘܢ، ܠܐ ܡܢ ܕܝܢܬܐ ܕܐܢܫ̈ܐ ܙܕܥܝܡܘܢ، ܕܐܟܝ ܐܗܐ ܒܪܘܢܐ ܠܐ ܙܕܥ ܠܗ ܡܢ ܒܒܗ، ܠܐ ܙܕܥ ܠܗ ܐܘܦ ܡܢ ܐܚܘܢܗ. ܐܗܐ ܒܪܘܢܐ ܐܡܐ ܩܐ ܐܡܐ ܒܝܕܥܝܐ ܝܗܘܐ ܩܕ ܐܚܘܢܗ ܫܬܘܬܢ ܛܘ ܒܬ ܥܒܕ، ܚܕ ܡܢܕܝ ܠܐ ܨܦܝܝ ܒܬ ܥܒܕ، ܣܒܒ ܓܘܪܘܣܢܐ ܡܘܝܕܐ ܠܗ، ܒܝܕܥܝܐ ܝܠܗ ܩܐ ܐܚܘܢܗ. ܒܝܕܥܝܐ ܝܠܗ ܩܕ ܕܥܪ ܐܚܘܢܗ ܒܬ ܛܪܛܡ ܗܘܐ ܥܠܗ. ܐܝܢܐ ܐܡܝܪܗ ܠܐ ܙܕܥ. ܡܢ ܕܐܢܐ ܐܬܝ ܡܘܪܢ، ܡܢ ܕܗܝ ܐܚܪܬܐ ܒܬ ܦܠܛܢ. ܣܒܒ ܐܢܐ ܚܠܛ ܠܝ ܘܐܢܐ ܡܢ ܕܐܗܐ ܚܠܛܝ ܦܫܡ ܠܝ، ܒܬ ܕܥܪܢ ܟܣ ܒܒܝ. ܡܐܟܠ ܠܝ، ܡܫܬܝ ܠܝ، ܪܦܝ ܠܝ، ܚܡܝ ܠܝ، ܡܥܒܪܝ ܓܘ ܒܝܬܗ، ܠܐ ܡܥܒܪܝ، ܩܐ ܕܝܝ ܠܐ ܝܠܗ ܐܝܢܬܪܣܢܐ. ܐܝܢܬܪܣܢܐ ܝܠܗ ܩܕ ܚܠܝܬܢ، ܓܪܓ ܩܡ ܚܠܛܝ ܛܠܒܢ ܦܚܠܬܐ. ܘܕܥܪ ܘܛܠܒ ܠܗ. ܠܐ ܡܘܣܡ ܠܗ ܒܠܐ. ܐܚܢܢ ܠܙܡ ܗܕܟܐ ܗܘܚ. ܡܘ ܐܢܐ ܠܐ ܝܘܢ ܒܚܠܛܐ، ܠܝܬ ܝܘܡܐ ܩܕ ܐܢܐ ܠܐ ܚܠܛܢ. ܠܝܬ ܝܘܡܐ ܩܕ ܐܢܫ̈ܐ ܠܐ ܚܠܛܝ. ܐܘܦ ܐܢ ܚܕ ܝܘܡܐ ܗܘܐ ܠܗ ܩܕ ܐܢܬ ܚܫܒܬ ܠܝܬ ܒܚܠܛܐ، ܫܩܘܠ ܚܕ ܢܘܪܐ ܩܐ ܓܢܘܟ ܣܥܪ، ܩܕ ܝܕܥܬ ܒܪܢܫܐ ܝܘܬ. ܠܐ ܓܘܠܦܢ̈ܐ ܦܠܛܝ ܡܢ ܚܨܘܟ. ܚܫܒܬ ܐܚܪܢܐ ܩܕܝܫܐ ܝܘܬ، ܐܕܝܐ ܐܚܪܢܐ ܣܘ، ܐܢܬ ܡܢ ܟܠ ܓܢܒܪܐ ܝܘܬ، ܗܘܢܢܐ ܝܘܬ، ܚܝܠܢܐ ܝܘܬ، ܠܝܬ ܒܚܠܛܐ، ܨܡܝ ܚܪܘܫܝ ܩܫܐ، ܨܡܝ ܚܪܘܫܝ ܠܡܒܕܐ ܡܘܕܝ. ܠܐ. ܟܠܢ، ܟܠ ܥܕܢܐ، ܒܟܠ возможность ܩܕ ܐܝܬܠܢ، ܒܟܠ принцип богатства، ܐܗܐ ܥܬܝܪܘܬܐ ܩܕ ܐܝܬܠܢ، ܝܘܚ ܚܘܬ ܩܝܢܕܝܢܘܣ، опасность، ܩܕ ܚܠܛܚ، ܢܘܚܠܛ ܠܝ. ܐܝܢܐ ܐܢܐ ܠܐ ܝܘܢ ܒܬܝܒܐ، ܠܐ ܝܘܢ ܒܫܦܠܐ، ܠܐ ܝܘܢ ܡܫܦܘܠܐ ܓܢܝ. ܚܠܛ ܠܝ، ܒܩܝܡܢ ܒܬ ܐܙܠܢ ܠܩܕܡܐ. ܢܦܠ ܠܝ، ܒܩܝܡܢ ܒܬ ܐܙܠܢ ܠܩܕܡܐ. ܐܡܐ ܓܗ̈ܐ، ܐܠܦܐ ܓܗ̈ܐ ܕܗܘܝܐ ܗܕܟܐ ܒܬ ܗܘܝ. ܘܒܩܕܝܫܘܬܐ ܕܝܘܟܘܢ، ܩܕ ܝܬܘܢ ܩܕܝܫ̈ܐ. ܩܕܝܫܘܬܐ ܕܟܠܢ ܝܠܗ ܓܘ ܕܐܗܐ ܡܢܕܝ ܐܝܡܢܐ، ܠܐ ܩܕ ܠܝܬ ܠܢ ܚܛܝܬܐ. ܩܕܝܫܐ ܠܐ ܝܠܗ ܗܘ ܐܢܫܐ ܕܩܕ ܠܝܬ ܠܗ ܚܛܝܬܐ، ܐܗܐ ܡܢܕܝ ܡܢ ܒܠܘܟܘܢ ܦܠܛܘܢ ܠܗ. ܩܕܝܫ̈ܐ ܝܢܐ ܐܝܡܢ ܐܢܝ ܩܕ ܚܛܝܬܐ ܥܒܝܕܐ ܝܢܐ، ܐܝܢܐ ܓܘ ܚܛܝܬܐ ܠܐ ܦܝܫ ܠܗܘܢ، ܩܝܡ ܠܗܘܢ، ܚܫ ܠܗܘܢ ܠܩܕܡܐ. ܩܕܝܫ̈ܐ ܝܢܐ ܦܪ̈ܨܘܦܐ ܕܩܕ ܡܢ ܒܨܘܪܝܬܐ ܕܓܢܗ ܢܝܚܐ ܢܝܚܐ ܡܒܨܘܪܐ ܝܢܐ. ܓܘ ܕܐܗܐ ܡܢܕܝ ܒܨܘܪܐ ܝܘܢ ܗܘܐ، ܙܘܪܙ ܠܝ، ܬܡܐ ܚܠܛ ܠܝ، ܩܝܡ ܠܝ، ܠܐܟܐ ܦܠ ܠܝ، ܓܢܝ ܙܘܪܙܐ ܠܝ، ܓܢܝ ܕܒܝܩܐ ܠܝ. ܚܪܬܐ ܒܬ ܡܛܢ ܐܝܟ ܚܕ ܓܢܒܪܐ، ܘܒܬ ܗܘܢ ܓܢܝ ܡܒܘܥܐ ܕܦܪܡܝܬܐ ܘܝܘܠܦܢܐ ܘاستочник ܕܚܝܘܬܐ ܨܦܝܝ. ܐܠܗܐ ܢܛܪ ܠܘܟܘܢ ܟܠܘܟܘܢ. ܐܠܗܐ ܚܡܝ ܠܘܟܘܢ، ܝܗܒܠ ܠܘܟܘܢ ܒܘܣܡܐ، ܚܕܘܬܐ. ܐܝܢܐ ܐܘܦ ܓܢܘܟܘܢ ܫܪܝܟܘܢ، ܫܘܬܦܘܢ ܓܘ ܕܐܗܐ ܚܕܘܬܐ ܥܡ ܐܠܗܐ ܡܘܝܕܠܐ، ܩܕ ܗܘܝ ܚܝܘܟܘܢ ܦܨܝܚܐ ܘܚܕܝܐ. ܘܫܘܒܚܐ ܠܐܠܗܐ، ܐܡܝܢ. ܐܗܐ ܪܙܐ ܩܕܝܫܐ ܒܬ ܡܩܪܒܚ ܠܗ ܥܠ ܢܝܬܐ ܕܪܝܡܐ ܓܪܡܢ، ܘܦܪܝܫܐܝܬ ܥܠ ܢܝܬܐ ܕܠܘܒܐ. ܩܘܕܡܐ ܕܥܒܪ ܥܒܕ ܠܢ ܬܫܡܫܬܐ ܕܝܗ، ܐܠܗܐ ܡܢܚ ܠܗ. ܘܐܕܝܘܡ ܝܘܡܐ ܒܢܬ̈ܗ ܘܐܢܫ̈ܐ ܕܝܗ ܒܝܗܒܐ ܝܢܐ ܛܥܡܬܐ ܕܪ̈ܚܡܐ، ܩܕ ܡܢ ܓܪܕܒܢܝ ܐܬܝܢܐ ܝܗܒܐ ܝܢܐ ܛܥܡܬܐ ܕܪ̈ܚܡܐ. ܡܢ ܒܬܪ ܥܘܡܪܐ ܦܪܩ ܠܗ ܒܬ ܨܠܚ ܐܠܬܚ ܘܒܬ ܫܪܟܚ ܓܘ ܚܫܐ ܕܝܗ. ܐܠܗܐ ܡܢܚ ܠܗ، ܘܝܗܒܠ ܩܘܝܘܬܐ ܘܚܬܝܬܘܬܐ ܕܗܝܡܢܘܬܐ ܩܐ ܐܢܫ̈ܐ ܕܡܢ ܒܬܪ ܕܝܗ. ܘܒܥܝܢ ܐܗܐ ܪܙܐ ܡܩܪܒܢ ܠܗ ܥܠ ܢܝܬܐ ܕܬܝܡܘܪܝ، ܚܕ ܡܢ ܐܢܫ̈ܐ ܕܝܢ، ܩܕ ܝܠܗ ܡܪܝܥܐ ܓܘ больница ܝܠܗ، ܐܠܗܐ ܝܗܒܠ ܠܗ ܒܘܣܡܐ. ܘܩܕ ܡܪܥܐ ܕܝܗ، ܡܪܥܐ ܕܐܢܝ ܩܕ ܡܪܝܥܐ ܝܢܐ، ܠܐ ܗܘܐ причина ܩܕ ܪܘܚܐ ܕܝܗ، ܗܝܡܢܘܬܐ ܕܝܗ، настроение ܕܝܗ، ܫܡܛܐ، ܬܘܪܐ. ܣܒܒ ܝܕܥܝ، ܟܠ ܚܘܫ ܝܕܥܝ ܐܢܝ ܩܕ ܝܢܐ ܡܪܝܥܐ، ܩܕ ܐܚܢܢ ܝܘܚ ܩܘܪܒܐ ܕܝܗ، ܩܘܪܒܐ ܕܝܗ. ܥܘܡܪܐ، ܥܕܬܐ، ܐܢܐ، ܐܚܬܘܢ ܝܘܚ ܩܘܪܒܐ ܕܝܗ. ܟܠ ܡܢܕܝ ܡܢ ܐܝܕܢ ܒܬ ܦܠܛ، ܒܬ ܥܒܕܚ. ܟܠ ܡܢܕܝ ܡܢ ܐܝܕܢ ܒܬ ܦܠܛ. ܠܐ ܡܨܚ، ܠܐ ܡܨܚ. ܐܝܢܐ ܡܢܕܝ ܕܡܨܚ، ܐܡܐ ܩܕܡܐ ܒܬ ܥܒܕܚ. ܐܠܗܐ ܚܡܝ ܠܘܟܘܢ، ܢܛܪ ܠܘܟܘܢ، ܒܪܟ ܠܘܟܘܢ ܟܠܘܟܘܢ، ܐܚܬܘܢ ܐܢܝ ܕܝܢܐ ܒܫܡܥܐ.